ܚܙܝܢ̈ܐ ܚܒܝܒ̈ܐ ܕܕܦܐ ܕܗܝܢܐ ܐܬܘܪܝܐ، ܐܢܐ ܝܘܢ ܡܝܩܪܢܘܟܘܢ ܣܡܝܪ ܚܘܫܒܐ. ܐܕܝܘܡ ܝܘܡܐ ܕ28 ܒܬܫܪܝܢ ܩܕܡܝܐ، ܫܢܬܐ 2016، ܬܝܒܐ ܝܘܚ ܓܘ ܚܕ ܒܝܬܐ ܐܬܘܪܝܐ ܝܩܝܪܐ، ܓܘ ܡܕܝܢܬܐ ܕܐܪܒܥܝܠܘ، ܓܘ ܐܬܪܐ ܕܐܬܘܪ. ܘܡܝܩܪܬܐ ܕܝܠܗ ܝܬܝܒܬܐ ܥܡܝ ܝܠܗ ܡܠܦܢܬܐ ܡܘܢܐ ܝܥܩܘ. ܕܝܗ ܒܬ ܗܘܐ ܠܢ ܚܕܟܡܐ ܒܘܩܪ̈ܐ ܘܫܘܐܠ̈ܐ ܥܡ ܡܠܦܢܬܐ ܡܘܢܐ. ܘܒܘܩܪܐ ܩܕܡܝܐ ܥܝܕܐܝܬ ܝܠܗ، ܡܝܩܪܬܐ ܡܘܢܐ، ܝܠܗ ܕܝܗܒܬ ܠܢ ܚܕܐ ܡܕܥܢܘܬܐ ܩܕܡܬܐ ܒܘܬ ܓܢܟܝ. ܡܐܝܟܐ ܝܘܬ، ܡܐܝܟܐ ܝܠܗ ܫܪܫܟܝ، ܡܨܘܬܬ ܠܢ ܚܕܟܡܐ ܒܘܬ ܒܝܬܘܬܟܝ ܘܗܕܟܐ ܡܢܕܝܢ̈ܐ. ܗܠܒܬ ܪܒܐ ܒܫܝܢܐ ܐܬܬ ܪܒܝ، ܘܐܝܬ ܠܝ ܐܝܩܪܐ ܒܘܬ ܟܠ ܫܡܥܢ̈ܐ ܘܚܙܝܢ̈ܐ. ܐܢܐ ܝܘܢ ܡܘܢܐ ܝܘܚܢܐ ܝܥܩܘ، ܒܪܝܬܐ ܝܘܢ ܓܘ ܡܬܐ ܕܕܝܢܐ، ܘܒܬܪ ܗܕܟ ܚܝܚ ܓܘ ܐܪܒܝܠ ܠܐܟܐ، ܓܘ ܥܢܟܒܐ، ܘܩܪܝܬܐ ܝܢܐ ܡܕܪܣܝ ܠܐܟܐ، ܘܒܗܕܟ ܟܠܝܐ ܕܝܝ ܒܝܬ ܨܘܒܐ ܦܪܩܬܐ ܝܢܐ ܠܐܟܐ ܓܘ ܐܪܒܝܠ. ܡܕܪܫܝܬܟܝ ܟܠܗ ܡܢ ܡܕܪܫܬܐ ܫܪܘܝܬܐ ܗܠ ܡܕܪܫܬܐ ܬܪܝܢܝܬܐ ܟܠܝܗܝ ܗܪ ܠܐܟܐ ܓܘ ܐܪܒܝܠ؟ ܡܕܪܫܬܐ ܫܪܘܝܬܐ ܗܠ ܟܠܣ ܕܚܡܫܐ ܩܪܝܬܐ ܝܢܐ ܓܘ ܕܝܢܐ، ܒܬܪ ܗܕܟ ܨܠܝܚ ܠܐܟܐ ܠܐܪܒܝܠ ܘܬܘܡܡܬܐ ܝܢܐ ܠܐܟܐ، ܗܐ. ܘܡܢ ܒܬܪ ܗܕܟ ܚܫ ܠܘܟܘܢ ܠܒܝܬ ܨܘܒܐ؟ ܗܐ، ܚܫ ܗܘܐ ܠܝ ܒܝܬ ܨܘܒܐ. ܡܢ ܬܡܐ ܦܠܛ ܗܘܐ ܠܝ ܗܝ ܩܕܡܝܬܐ، ܩܡ ܩܒܠܝ ܗܘܐ ܠܝ ܓܘ ܒܝܬ ܨܘܒܐ ܕܒܓܕܕ ܩܕ ܟܡܠܢ ܡܐܣܬܪ. ܐܚܟܝ ܠܐ ܡܨܝ ܗܘܐ ܠܝ، ܥܕܢܐ ܕܓܢܐ ܚܕܟܡܐ ܐܗܘܠ ܕܝܕܢ ܙܚܡܬ ܝܗܘܐ. ܣܦܝܪܝ ܗܕ ܠܐܟܐ ܦܬܝܚܘ، ܩܪܝ ܠܝ ܠܐܟܐ ܡܐܣܬܪ ܘPhD، ܕܟܬܘܪܐ. ܐܝܐ، ܡܘܕܝ ܫܢܬܐ ܦܪܩ ܗܘܐ ܠܟܝ ܐܗܐ ܡܕܪܫܬܐ ܬܪܝܢܝܬܐ ܡܢ ܩܕܡ ܐܙܠܬ ܗܘܐ ܠܒܝܬ ܨܘܒܐ؟ ܐܝܡܢ ܫܢܬܐ ܬܚܪܘܬܘܢ؟ ܦܪܩ ܠܝ ܟܠܣ ܕܐܫܬܐ؟ ܗܐ. ܫܢܬܐ ܕ1987. ܡܢ 87 ܦܪܩ ܠܘܟܘܢ؟ ܗܐ. ܘܡܢ ܕܗܝ ܓܗܐ ܡܫܘܪܐ ܠܘܟܘܢ ܩܪܝܐ؟ ܗܝܓܗ ܚܫ ܠܝ ܒܝܬ ܨܘܒܐ. ܗܪ ܒܗܝ ܫܢܬܐ؟ ܗܐ، ܗܪ ܒܗܝ ܫܢܬܐ، ܐܚܪܢܐ، ܝܥܢܝ ܐܡܪܚ ܠܗ سنة دراسية، ܗܝܓܗ ܐܝܢܝ ܦܠܠ ܬܪܝ ܩܣܡ̈ܐ. ܘܒܬܪ ܗܕܟ ܫܢܬܐ ܕ1996 ܫܩܝܠ ܗܘܐ ܡܐܣܬܪ، ܫܢܬܐ ܕ2004 ܫܩܝܠ ܗܘܐ ܕܟܬܘܪܐ. ܘܓܘ ܕܐܝܡܝ ܦܐܘܐ، ܡܘܕܝ ܦܐܘܐ ܩܪܐ ܠܘܟܘܢ ܓܘ ܒܝܬ ܨܘܒܐ؟ ܓܘ ܩܢܘܢ. ܦܐܘܐ ܕܩܢܘܢ. ܗܐ. ܩܕܡܬܐ ܫܩܠ ܠܟܝ ܒܐܟܠܪ ܝܢ ܗܪ ܚܕ ܪܫܐ ܟܠܗ ܡܐܣܬܪ ܗܘܐ؟ ܠܐ، ܠܐ، ܚܠܝܬ ܚܕ ܪܫܐ، ܓܪܓ ܐܢܫܐ ܣܦܪܝ ܬܪܝ ܫܢ̈ܐ ܒܬܪ ܗܕܟ ܩܪܐ ܡܐܣܬܪ. ܐܚܟܝ ܠܐ ܝܘܢ ܒܐܡܪܐ ܕܝܢ ܗܘܐ ܡܘܝܬܐ ܗܘ ܕܪܓܐ ܩܕܡܝܐ ܓܘ ܒܝܬ ܨܘܒܐ، ܐܡܝܪܗܘܢ ܡܘ ܐܝܬ، ܝܥܢܝ ܥܒܕܝ ܠܢ ܐܚܢܝ استثناء، ܡܨܝ ܩܪܝ. ܐܚܟܝ ܐܢܐ ܠܐ ܡܨܝ ܗܘܐ ܠܝ ܩܪܝܢ ܗܘܐ ܣܒܒ ܠܝܬ ܗܘܐ ܓܘ ܐܪܒܝܠ ܩܪܝܬܐ ܕܡܐܣܬܪ. ܦܡܐ ܕܚܫ ܗܘܐ ܠܝ ܒܓܕܕ. ܩܪܝܬܘܢ 4 ܫܢ̈ܐ ܗܘܐ ܒܐܟܠܪ؟ 4 ܫܢ̈ܐ، ܗܐ. ܘܡܢ ܒܬܪ ܗܕܟ ܚܫ ܠܘܟܘܢ ܒܓܕܕ؟ ܗܐ، 2 ܫܢ̈ܐ ܓܪܓ ܩܪܚ ܗܘܐ ܡܐܣܬܪ، ܘ4 ܫܢ̈ܐ ܐܚܪ̈ܢܐ PhD. ܘPhD ܐܝܟܐ ܩܪܝܐ ܠܘܟܘܢ؟ ܓܘ ܒܓܕܕ ܝܢ ܠܐܟܐ؟ ܗܪ ܠܐܟܐ. ܗܐ، ܗܐ. ܘ2004 ܦܪܝܩܘܬܘܢ. ܗܐ، ܗܐ. ܘܡܢ ܕܗܝ ܓܗܐ ܡܘ ܝܬܘܢ ܥܒܕܐ ܡܢ ܕܝܬܘܢ ܦܪܝܩܐ؟ ܗܪ ܡܢ ܕܗܝ ܓܗܐ ܐܝܡܢ ܩܪܝܢ ܗܪ ܓܘ ܕܗܝ ܟܠܝܬܐ ܝܘܢ ܗܘܐ ܩܪܝܬܐ ܘܗܠ ܗܕܝܐ. ܐܢܐ ܟܡܐ ܫܢ̈ܐ، 12 ܫܢ̈ܐ ܙܘܕܐ ܡܩܪܘܝܬܘܢ ܗܪ ܓܘ؟ ܐܢܐ ܡܘܩܪܝܬܐ ܝܘܢ ܓܘ ܟܠܝܐ ܡܢ 1996. ܕܝܢ ܗܘܐ ܫܩܝܠܬܐ ܡܐܣܬܪ. ܒܬܪ ܗܕܟ ܗܪ ܬܘܡܡ ܠܝ ܗܪ ܬܡܐ ܘܚܕܐ ܓܗܐ ܐܚܪܬܐ ܡܘܩܪܝ ܠܝ ܡܐܟ ܕܟܬܘܪܐ ܠܐ ܡܐܟ ܡܐܣܬܪ، ܗܐ. ܘܫܘܠܘܟܘܢ ܡܘܕܝ ܝܠܗ، ܒܣ ܡܩܪܝܬܐ ܝܢ ܐܝܬܠܟܝ ܒܘܨܝܐ ܘܡܢܕܝܢ̈ܐ ܐܚܪ̈ܢܐ؟ ܗܠܒܬ، ܐܝܡܢ ܩܪܝܢ، ܘܐܝܡܢ ܩܪܝܢ ܩܐ ܒܐܟܠܪ، ܐܝܡܢ ܩܪܝܢ ܩܐ ܡܐܣܬܪ، ܘܐܝܡܢ ܩܪܝܢ ܩܐ PhD. ܗܝܓܗ ܗܠܒܬ ܡܐܣܬܪ ܘPhD ܟܐ ܗܘܝ ܠܗܘܢ ܐܢܐ ܕܝܗ ܐܡܪܚ ܠܗ رسالة ܘأطروحة. ܟܐ ܗܘܚ مشرفين ܐܠܗ، ܝܥܢܝ ܟܠ ܚܕ ܟܐ ܫܩܠ ܟܡܐ ܐܣܟܘܠܝ̈ܐ ܕܡܨܐ، ܐܢ ܝܢܐ ܬܪܝ، ܐܢ ܝܢܐ ܬܠܬܐ. ܗܠ ܗܝܓܗ ܕܦܪܩܝ ܒܓܒ ܫܩܠܚ ܚܕܟܡܐ ܐܚܪ̈ܢܐ. ܠܐ ܝܕܥܢ، supervising ܕܐܡܪܚ ܠܗ ܡܗܕܝܢܘܬܐ، ܒܠܟܐ ܡܗܕܝܢܘܬܐ. ܝܥܢܝ ܡܗܕܝܢܘܬܐ ܕܚܕ ܝܠܘܦܐ ܕܝܢܐ ܒܩܪܝܐ PhD. ܒܠܟܐ. ܩܕ ܡܛܝ ܠܕܪܓܐ ܕܡܠܦܢܘܬܐ. ܗܐ، ܗܐ، ܗܕܟ ܝܠܗ. ܒܣܡܐ ܓܢܘܟܘܢ. ܒܣܝܡܐ. ܘܒܝܬܘܬܐ، ܫܡܐ ܕܓܘܪܟܝ، ܒܢܘܢ̈ܟܝ، ܡܘܕܝ ܒܢܘܢ̈ܐ ܐܝܬܠܟܝ، ܟܡܐ ܒܢܘܢ̈ܐ ܐܝܬܠܟܝ، ܡܨܝܬ ܐܡܪܬ؟ ܗܐ، ܗܠܒܬ. ܓܘܪܝ ܫܡܗ ܬܐܘܡܐ ܚܘܫܒܐ. ܗܠܒܬ ܐܘܢ ܫܡܐ ܙܘܥܝܐ ܝܠܗ، ܫܡܗ ܝܠܗ ܐܡܝܪ ܚܘܫܒܐ. ܘܐܝܬܠܝ ܒܪܬܝ ܐܪܒܠܝܢܐ ܝܠܗ ܓܘ ܟܠܝܐ ܕܝܝ ܐܣܟܘܠܝܬܐ ܟܠܣ ܬܪܝ ܝܠܗ، ܘܐܫܬܐ ܐܚܪܬܐ ܗܠܒܬ ܟܠܣ ܕܚܕ ܦܠܛ ܗܘܐ ܠܗ ܗܝ ܩܕܡܝܬܐ، ܙܘܕܐ ܠ200 ܝܠܘܦ̈ܐ ܕܩܘܪܕܝܐ ܦܠܛ ܗܘܐ ܠܗ ܐܝܢܐ ܗܝ ܩܕܡܝܬܐ. ܒܣܡܐ ܓܢܗ. ܒܣܝܡܐ. ܐܝܬܠܝ ܒܪܘܢܝ ܐܠܝܡܘ، ܐܘܢ ܐܫܝܬܐ ܦܠܛ ܠܗ ܗܘ ܬܪܝ ܠܥܢܟܒܐ، ܘܒܥܒܪ ܟܠܝܐ ܩܕܡ ܩܪܐ ܒܝܬ ܨܘܒܐ. ܐܝܬܠܝ ܒܪܬܝ ܗܝ ܙܥܘܪܬܐ ܒܝܘܬܐ، ܐܝܢ ܝܠܗ ܟܠܣ ܕܚܡܫܐ، ܝܥܢܝ ܓܘ ابتدائية ܝܠܗ. ܙܥܘܪܬܐ ܝܠܗ ܗܠܐ. ܐܠܗܐ ܢܛܪ ܟܠܗ. ܒܣܝܡܐ ܢܛܪ. ܘܒܪܬܟܝ ܗܘܝܬܐ ܝܠܗ ܓܘ class ܕܝܟܝ ܘܐܢܬ ܡܩܪܘܝܐ ܝܢ ܗܠܐ ܠܐ؟ ܠܐ، ܐܢܐ ܐܫܬܐ ܐܚܪܬܐ ܡܩܪܢ ܗܘܐ ܐܚܟܝ ܩܐ master ܘدكتوراه. ܐܫܝܬܐ ܐܡܝܪܝ ܩܐܠܗ، ܐܡܝܪܝ ܒܥܝܬ ܡܩܪܢܘܟܘܢ؟ ܐܡܝܪܗ ܠܐ ܝܡܝ. ܪܒܐ ܥܣܩܐ ܝܠܗ. ܒܚܫܒܢ ܥܣܩܐ ܒܬ ܗܘܝܐ ܩܐܠܟܝ ܘܥܣܩܐ ܒܬ ܗܘܝܐ ܩܐܠܗ ܕܝܗ. ܩܐܠܝ ܠܐ ܒܚܫܒܐ ܗܡ، ܣܒܒ ܐܚܢܝ ܐܢܐ ܟܡܐ ܫܢ̈ܐ ܫܘܠܢ ܐܘܠ. ܝܕܥܢ، ܒܣ ܐܢܐ ܩܡ ܓܢܝ، ܐܢ ܗܘܝܐ ܒܪܬܝ ܓܘ class ܕܝܝ، ܒܚܙܢ ܗܘܐ ܠܗ ܥܣܩܐ ܡܩܪܘܝܐ. ܘܒܚܫܒܢ ܩܐ ܝܠܐ ܝܢ ܒܪܬܐ ܒܘܫ ܥܣܩܐ ܝܠܗ ܕܗܘܝ ܐܒܗ̈ܐ ܡܩܪܘܝܐ ܩܐܠܗ. ܐܢ ܗܘܝ ܡܙܘܪܘܬܐ class ܙܥܘܪܐ، ܝܠܐ ܙܥܘܪܐ ܝܠܗ ܚܕ ܡܢܕܝ، ܒܣ ܓܘ ܒܝܬ ܨܘܒܐ ܒܚܘܫܒܝ ܚܕܟܡܐ ܥܣܩܐ ܝܠܗ. ܐܢ ܕܪܚ ܡܢ ܓܒܐ ܕܠܫܢܐ ܐܬܘܪܝܐ، ܐܝܟ ܕܚܫܒܢ ܩܕ ܝܕܥܝܬܘܢ ܟܬܒܝܬܘܢ ܘܩܪܝܬܘܢ ܒܠܫܢܐ ܐܬܘܪܝܐ؟ ܗܐ، ܝܕܥܢ ܩܪܝܢ ܘܟܬܒܢ، ܐܚܟܝ ܗܠܒܬ ܝܥܢܝ ܠܐ ܡܦܠܚܢܗ ܪܒܐ، ܝܥܢܝ ܗܘ ܠܫܢܐ ܕܝ ܒܘܫ ܡܦܠܚܢܗ ܝܠܗ ܠܫܢܐ ܥܪܒܝܐ. ܠܫܢܐ ܥܪܒܝܐ. ܒܬܪ ܗܕܟ ܡܨܝܢ ܐܡܪܢ ܐܚܪܢܐ ܐܝܬ ܠܫܢܐ ܐܢܓܠܣܢܝܐ ܡܦܠܚܚ ܠܗ، ܘܣܘܪܝܬ 100 ܓܘ 100، ܘܠܫܢܐ ܩܘܪܕܝܐ ܡܦܠܚܚ ܠܗ. ܗܕܝܐ ܝܥܢܝ ܒܬܪ ܕܝܢ ܗܘܝܐ ܐܗܘܠܬܐ ܗܕܟܐ، ܣܗܡܐ ܙܘܕܐ ܡܢ ܡܩܪܝܬܢ ܝܠܗ ܒܘܬ ܠܫܢܐ ܩܘܪܕܝܐ. ܒܣ ܐܢܐ ܠܐ ܝܘܢ ܒܐܡܪܐ ܓܘ ܫܘܠܘܟܘܢ، ܐܡܪܘܢ ܝܥܢܝ ܓܘ ܒܝܬܐ ܝܢ ܥܕܢܐ ܕܣܦܝܩܘܬܐ، ܟܐ ܩܪܝܬܘܢ ܒܠܫܢܢ ܡܓܠܝܬ̈ܐ، ܟܬܒ̈ܐ، ܡܢܕܝ؟ ܗܠܒܬ، ܟܐ ܓܪܒܢ ܗܡܫܐ، ܐܝܓܗ ܕܗܘܝܐ ܠܝ ܥܕܢܐ ܩܪܝܢ ܩܕ ܠܐ ܡܢܫܢܗ، ܣܒܒ ܠܐ ܝܘܢ ܒܐܡܪܐ ܪܒܐ ܠܐ ܡܦܠܚܚ ܠܗ، ܦܐ ܓܪܓ ܡܣܝܘܢ ܒܠܐ ܕܠܐ ܡܢܫܢܗ. ܘܗܡܫܐ ܡܢ ܒܪܬܝ ܙܥܘܪܬܐ، ܟܐ ܐܬܢ درسات ܕܝܗ ܕܣܘܪܝܬ ܡܩܪܢܗ ܥܒܕܢܗ إملاء ܡܢܕܝ ܩܕ ܗܪ ܗܘܐ ܠܒܠܝ. ܒܣܡܐ ܓܢܘܟܘܢ. ܘܐܝܡܢ ܡܫܘܪܐ ܠܟܝ ܝܠܦܐ، ܐܠܦ ܒܝܬ ܝܠܦܐ ܠܫܢܢ، ܐܝܟܐ ܗܘܐ، ܟܡܐ ܫܢ̈ܐ ܝܬ ܗܘܐ؟ ܫܢܬܐ ܕ1983 ܒܝܬܢ ܓܘ ܫܘܪܫ ܝܗܘܐ ܓܘ ܐܪܒܝܠ، ܒܢܝ ܗܘܐ ܠܢ ܥܘܡܪܐ ܕܡܪܝ ܓܝܘܪܓܝܣ. ܦܪܩ ܠܗ ܒܬܪ ܚܕܐ ܫܢܬܐ ܡܪ ܐܡܪܚ، ܗܝ ܥܕܢܬܐ ܐܢܐ ܩܪܝܢ ܗܘܐ ܗܠܒܬ ܐܣܟܘܠܝܬܐ ܝܢ ܗܘܐ، ܘܒܬܩܝܛܐ ܟܐ ܩܪܚ ܗܘܐ ܓܘ ܥܘܡܪܐ. ܬܪܝ ܝܪ̈ܚܐ، ܬܪܝ ܝܪ̈ܚܐ ܘܦܠܓܐ ܩܪܚ ܗܘܐ ܬܡܐ، ܘܗܡܫܐ ܩܪܝܚ ܘܚܕ ܡܢܕܝ ܪܒܐ ܣܘܕܢܐ ܝܗܘܐ، ܚܕ ܪܓܫܬܐ ܪܒܐ ܒܣܝܡܬܐ ܝܗܘܐ، ܘܝܠܝܦ ܗܘܐ ܠܢ ܪܒܐ ܡܢܕܝ، ܘܗܘܐ ܒܣܝܡܐ ܟܠ ܕܝܠܗ ܡܘܩܪܐ ܡܢ ܥܕܢܐ ܕܝܗ ܝܗܘܐ ܩܫܐ ܫܡܘܐܝܠ ܘܐܝܬ ܗܘܐ ܠܢ ܫܡܫ̈ܐ، ܐܟܠܝ ܗܘܐ ܚܡ ܪܒܐ. ܘܟܠ ܩܝܛܐ ܝܙܠܬ ܗܘܐ ܠܡܕܪܫܬܐ ܕܠܫܢܐ؟ ܗܐ، ܐܫܬܐ ܓܗ̈ܐ، ܐܫܬܐ ܩܝܛܘ̈ܬܐ ܚܫܬܢ ܩܪܝܬܐ ܐܘ ܠܫܢܐ، ܗܐ، ܗܠ ܕܝܘܚ ܦܪܝܩܐ. ܘܗܝܓܗ ܠܝܬ ܗܘܐ ܪܒܐ ܟܬܒ̈ܐ ܕܠܫܢܢ، ܕܐܟܝ ܚܙܝܬ ܗܘܐ ܠܗ ܥܣܩܐ ܟܬܒ̈ܐ ܝܢ ܡܦܠܚܬ ܗܘܐ ܟܬܒ̈ܐ ܕܥܕܬܐ، ܕܐܟܝ ܗܘܐ؟ ܐܝܬ ܗܘܐ ܠܢ ܚܕܟܡܐ ܟܬܒ̈ܐ ܗܕܝܐ ܕܟܪܢ ܗܘܐ ܕܐܟܝ ܗܘܐ، ܐܝܬ ܗܘܐ ܠܢ ܝܘܠܦܢܐ ܡܫܝܚܝܐ، ܗܠܒܬ ܒܬܪ ܗܕܐ ܐܝܓܗ ܕܒܘܫ ܦܝܫ ܠܢ ܓܘܪ̈ܐ ܫܩܝܠ ܠܢ ܩܕܡ ܘܬܪ ܘܫܩܝܠ ܠܢ ܟܬܒ̈ܐ ܐܚܪ̈ܢܐ. ܝܥܢܝ ܫܢܬܐ ܒܫܢܬܐ ܫܚܠܦܝ ܗܘܐ ܟܬܒ̈ܢ، ܐܝܬ ܗܘܐ ܠܢ ܟܬܒ̈ܐ ܗܡܫܐ ܝܗܒܝ ܗܘܐ ܠܢ ܓܘ ܥܘܡܪܐ. ܒܣܡܐ ܓܢܘܟܘܢ. ܘܐܡܝܪܚ ܩܕ ܠܫܢܐ ܘܪܒܐ ܡܨܚ ܕܐܡܪܚ ܗܘ ܓܘܪܐ ܕܝܬܘܢ ܡܦܠܘܚܐ ܓܘ ܒܝܬ ܨܘܒܐ ܝܠܗ ܠܫܢܐ ܥܪܒܝܐ. ܡܚܕܘܡ ܦܪܡܐ ܟܕ ܩܢܘܢܐ ܝܢ ܢܡܘܣܐ ܕܐܗܐ ܐܬܪܐ ܦܝܫܐ ܝܠܗ ܟܬܝܒܐ ܒܠܫܢܐ ܥܪܒܝܐ ܒܠܚܘܕ، ܠܐ ܝܠܗ ܟܬܝܒܐ ܒܠܫܢܐ ܩܘܪܕܝܐ ܝܢ ܒܚܕ ܠܫܢܐ ܐܚܪܢܐ. ܗܠܒܬ ܪܒܝ ܠܐܟܐ ܐܝܬ ܠܢ ܚܕܐ ܥܣܩܘܬܐ، ܗܪ ܐܘܦ ܐܚܢܝ ܐܝܟ ܪܒܝ ܐܘܦ ܝܥܢܝ ܐܣܟܘܠܝܐ ܕܝܢ. ܟܬܒ̈ܐ ܟܠܗ ܝܢܐ ܒܠܫܢܐ ܥܪܒܝܐ ܕܩܢܘܢ. ܐܝܬ ܠܢ ܚܕܟܡܐ ܒܘܬ ܠܫܢܐ ܐܢܓܠܣܢܝܐ، ܐܚܟܝ ܣܗܡܐ ܙܘܕܐ ܝܢܐ ܒܠܫܢܐ ܥܪܒܝܐ، 90 ܓܘ 100 ܡܪ ܐܡܪܚ. ܐܝܓܗ ܕܗܘܐ ܠܗ ܚܘܟܡܐ، ܝܥܢܝ ܓܘ ܐܩܠܝܡܐ ܒܐܝܕܐ ܕܩܘܪܕܝܐ، ܒܥܐ ܠܗܘܢ ܩܕ ܐܚܢܝ ܡܩܪܚ ܒܠܫܢܐ ܩܘܪܕܝܐ. ܐܚܟܝ ܐܚܢܝ ܟܬܒ̈ܢ ܝܢܐ ܒܠܫܢܐ ܥܪܒܝܐ، ܕܐܟܝ ܡܩܪܚ ܒܠܫܢܐ ܩܘܪܕܝܐ؟ ܦܠܐܟܐ ܐܝܬ ܪܒܐ ܡܢܕܝ ܬܠܩܐ ܝܠܗ، ܐܝܬ ܪܒܐ ܚܒܪ̈ܢܐ ܠܐ ܝܢܐ ܠܚܝܡܐ ܩܕ ܐܡܪܚ ܠܗܘܢ ܐܠܐ ܒܠܫܢܐ ܥܪܒܝܐ. ܗܕܟ ܝܘܚ ܩܪܝܘ ܘܠܝܬ ܠܗܘܢ ܚܕ ܬܘܪܓܡܐ ܪܒܐ ܕܘܙ ܒܠܫܢܐ ܩܘܪܕܝܐ، ܝܥܢܝ ܐܘܦ ܐܢܝ ܩܘܪܕܝܐ ܐܡܪܝ، ܠܐ ܡܨܚ ܬܪܓܡܚ ܠܗܘܢ. ܝܥܢܝ ܠܝܬ ܟܠܗ ܚܫܚܬܐ ܠܝܬ ܓܘ ܠܫܢܐ ܩܘܪܕܝܐ ܐܝܟ ܕܐܝܬ ܓܘ ܠܫܢܐ ܥܪܒܝܐ. ܠܝܬ، ܒܓܢܗ ܠܐ ܝܢܐ ܡܘܬܒܐ ܘܗܪ ܐܢ ܟܬܒ̈ܐ ܠܐ ܝܢܐ ܟܠܗ ܡܬܘܪܓܡܐ ܩܐ ܠܫܢܐ ܕܓܢܗ. ܐܚܟܝ ܟܐ ܒܥܝ ܩܕ ܡܦܠܚܚ ܠܫܢܐ ܕܝܕܗ. ܝܥܢܝ ܐܘܦ ܐܣܟܘܠܝܐ ܓܘ ܣܕܪܐ ܐܝܓܗ ܕܗܘܚ ܗܡܙܘܡܐ، ܐܡܪܝ ܒܥܝܚ ܒܠܫܢܐ ܩܘܪܕܝܐ ܗܡܙܡܝܬܘܢ. ܟܐ ܗܡܙܡܚ ܠܗܘܢ ܒܠܫܢܐ ܩܘܪܕܝܐ، ܘܗܠܒܬ ܪܒܐ ܥܣܩܘܬܐ ܟܐ ܗܘܝܐ ܐܢ ܗܘܐ ܠܢ ܐܣܟܘܠܝܐ ܟܪ̈ܣܛܝܢܐ ܘܩܪܝܐ ܡܕܪܫܬܐ ܣܘܪܝܬ ܐܝܟ ܕܝܠܗ ܒܪܬܝ، ܝܢ ܐܢ ܗܘܐ ܠܢ ܚܕܟܡܐ ܐܣܟܘܠܝܐ ܥܪܒܝܐ، ܪܒܐ ܙܚܡܬ ܟܐ ܚܙܐ، ܐܚܟܝ ܐܘܐ ܝܠܗ system. ܘܐܦ ܩܘܪܕܝܐ ܚܙܝܐ ܝܢܐ ܙܚܡܬ ܩܪܝ ܠܗ ܒܠܫܢܐ ܥܪܒܝܐ. ܪܒܐ ܚܙܝ ܠܗ ܙܚܡܬ، ܘܠܐ ܡܚܒܝ ܩܕ ܩܪܝ ܠܗ، ܠܐ ܐܚܟܝ ܚܙܝ ܠܗ ܙܚܡܬ. ܗܐ. ܘܐܡܝܪܚ ܐܘܦ ܠܫܢܐ ܐܢܓܠܣܢܝܐ ܦܝܫܐ ܝܠܗ ܢܡܘܣܐ ܕܥܝܪܩ ܡܨܚ ܐܡܪܚ، ܡܬܘܪܓܡܐ ܠܫܢܐ ܐܢܓܠܣܢܝܐ ܝܢ ܒܫܩܠܐ ܝܬܘܢ ܢܡܘܣܐ ܕܐܬܪ̈ܘܬܐ ܐܚܪ̈ܢܐ؟ ܗܠܒܬ ܟܠ ܫܢܬܐ ܓܘ ܒܝܬ ܨܘܒܐ ܐܝܬܠܢ، وحتى ܓܘ ماستر ودكتوراه، ܟܠ ܫܢܬܐ ܐܝܬܠܢ ܚܕ ܕܪܣܐ، ܝܥܢܝ ܡܪ ܐܡܪܚ ܫܢܬܐ ܐܢ ܗܘܝܐ ܫܒܥܐ ܕܪ̈ܣܬܐ ܝܢ maximum ܗܘܝܐ ܬܫܥܐ، ܚܕ ܡܢܝܗܝ ܝܠܗ ܒܠܫܢܐ ܐܢܓܠܣܢܝܐ. ܗܐ، ܐܘܦ ܓܘ PhD. ܘܟܬܒܢ̈ܐ ܐܝܬܠܢ ܓܘ كلية ܐܘ ܕܒܥܐ ܫܩܠ ܩܪܐ ܡܦܠܚ. ܒܣ ܢܝܫܐ ܝܠܗ ܐܢ ܟܬܒܢ̈ܐ ܕܐܢܓܠܣ ܒܢܝܐ ܝܢܐ ܠܢܡܘܣܐ ܕܐܬܪܐ، ܝܢ ܫܩܝܠܐ ܝܢܐ ܡܢ ܢܡܘܣ̈ܐ ܐܚܪ̈ܢܐ، ܫܩܝܠܐ ܝܢܐ، ܝܢܐ ܟܬܒ̈ܐ ܬܒܝܠܝ̈ܐ؟ ܠܐ، ܣܗܡܐ ܙܘܕܐ ܡܢܗ ܝܢܐ ܟܬܒ̈ܐ ܬܒܝܠܝ̈ܐ. ܐܚܟܝ ܚܕܟܡܐ ܡܢܕܝܢ̈ܐ ܦܝܫܐ ܝܢܐ ܬܘܪܓܡܐ، ܗܠܒܬ ܐܝܬܠܢ ܪ̈ܒܝܐ ܕܝܢܐ مثلا ܩܘܪ̈ܕܝܐ ܝܢܐ، ܐܚܟܝ ܩܪܝܐ ܝܢܐ ܓܘ ܘܕܪ. ܐܬܝ ܠܐܟܐ ܓܪܒܝ ܩܕ ܟܬܒܝ ܒܠܫܢܐ ܐܢܓܠܣܢܝܐ. ܐܚܟܝ ܪܒܐ ܒܨܘܪܐ ܝܠܗ ܗܘ ܡܢܕܝ. ܝܥܢܝ ܐܝܬ ܥܣܩܘܬܐ ܪܒܐ ܒܘܬ ܠܫܢܐ، ܪܒܐ ܥܣܩܘܬܐ. ܩܕܡܝܬܐ ܐܝܬ ܗܘܐ ܠܢ ܠܫܢܐ ܥܪܒܝܐ ܓܘ ܟܠ ܚܕ ܡܢܕܝ ܪܒܐ ܒܘܫ ܣܢܝܐ ܝܗܘܐ ܩܐ ܟܠܢ، ܘܡܢܗ ܐܢܓܠܣ. ܗܕܝܐ ܠܐ، ܥܒܪܐ ܩܘܪܕܝܬ ܘܦܝܫܐ ܚܕܟܡܐ ܒܘܫ ܙܚܡܬ. ܘܓܘ ܒܝܬ ܕܝܢܐ ܐܝܡܢ ܕܗܘܐ ܒܝܬ ܕܝܢܐ، ܩܢܘܢܐ ܠܫܢܐ ܥܪܒܝܐ ܝܠܗ ܐܝܢܐ ܗܡܙܡܬܐ ܕܐܟܝ ܝܠܗ؟ ܒܠܫܢܐ ܩܘܪܕܝܐ؟ ܗܠܒܬ ܩܢܘܢܐ ܐܢ ܕܝܗܘܐ ܒܥܕܢܐ ܕܚܘܟܡܐ ܕܨܕܡ، ܐܢܝ ܟܠܗ ܒܥܪܒܝܐ ܝܢܐ ܘܗܠ ܗܕܝܐ ܒܠܫܢܐ ܥܪܒܝܐ ܝܠܗ. وخاصة إنه ܐܝܬܢ ܚܕܟܡܐ ܩܢܘܢ̈ܐ ܪܒܐ ܝܪ̈ܝܟܐ ܝܢܐ، ܝܥܢܝ ܚܕܟܡܐ ܙܚܡܬ ܝܠܗ ܩܕ ܐܬܝ ܟܠܗ ܥܒܕܝ ܠܗ ܒܚܕ ܠܫܢܐ ܐܚܪܢܐ. ܐܚܟܝ ܡܢ ܗܩܘܬܐ ܕحسب قانون ܕܝܢ ܓܘ ܐܬܪܐ، ܡܢ ܗܩܘܬܐ ܕܗܘ ܐܢܫܐ ܝܠܗ ܕܝܠܗ ܐܬܝܐ ܓܘ محكمة، ܩܕ طالب إنه ܐܡܪ ܐܢܐ ܠܐ ܝܘܢ ܦܪܡܘܝܐ ܐܘܐ ܠܫܢܐ، ܒܥܝܢ ܚܕ ܥܕܢܐ ܐܬܐ ܐܡܪܝ ܒܬ ܦܠܢ ܠܫܢܐ. ܝܥܢܝ ܡܝܬܝ ܬܪܓܡܢܐ ܬܪܓܡ ܠܗܘܢ. ܐܝ ܓܘ ܟܠܗ ܕܘܢܝܐ ܩܕ ܝܕܥܚ ܕܐܢܫ̈ܐ ܢܘܟܪ̈ܝܐ ܓܘ ܐܬܪ̈ܘܬܐ ܦܪܝܫܐܝܬ ܕܡܥܪܒܐ، ܐܦ ܐܢܝ ܗܡܫܐ ܛܠܒܝ ܬܪܓܡܢܐ ܩܕ ܬܪܓܡ ܠܗܘܢ. ܘܡܚܕܘܡ ܦܪܡܐ ܐܢܐ ܡܢ ܩܕܡ ܚܕ ܫܢܬܐ ܝܢ ܒܠܟܐ ܗܠܐ ܓܘܓܐ ܝܠܗ ܘܡܢܕܝ، ܟܕ ܐܢܬ ܝܘܬ ܗܘܐ ܚܕܐ ܡܢ ܕܐܢܝ ܦܪ̈ܨܘܦܐ ܕܗܘܐ ܗܘܐ ܒܟܬܒܐ ܢܡܘܣܐ ܚܕܬܐ ܕܐܬܪܐ، ܕܟܠܗ ܐܬܪܐ ܕܥܝܪܩ ܝܢ ܒܣ ܕܐܩܠܝܡܐ؟ ܠܐ، ܢܡܘܣܐ ܕܥܝܪܩ ܟܬܝܒܐ ܝܠܗ ܡܢ ܫܢܬܐ 2005، ܒܬܪ ܕܢܦܠ ܠܗ ܨܕܡ ܘܐܬܐ ܠܗ ܦܘܠ ܒܪܝܡܪ ܘܡܘܬܒ ܗܘܐ مجلس حكم ܘܒܬܪ ܗܕܟ ܦܪܝܫ ܗܘܐ ܚܕ لجنة ܡܢ 25 ܓܢܬ̈ܐ، ܡܘܬܒ ܗܘܐ ܐܘܐ ܢܡܘܣܐ. ܒܬܪ ܗܕܟ ܓܘ ܐܩܠܝܡܐ ܒܥܐ ܠܗܘܢ ܩܕ ܗܘܝ ܠܗܘܢ، ܗܠܒܬ ܐܚܢܝ ܓܘ ܥܝܪܩ ܝܘܚ فدرالية، ܐܝܬܠܢ ܐܩܠܝܡܐ ܠܐܟܐ ܓܘ ܓܪܒܝܐ ܒܢܘܫܐ، ܦܒܥܐ ܠܗܘܢ ܩܕ ܗܘܝ ܠܢ ܢܡܘܣܐ ܕܓܢܢ، ܘܡܘܬܒ ܗܘܐ ܚܨܝܬܐ. ܐܚܢܝ ܟܪ̈ܣܛܝܢܐ، ܝܢ ܐܬܘܪ̈ܝܐ ܝܢ ܟܠܕܘ ܐܬܘܪ̈ܝܐ، ܐܝܬ ܗܘܐ ܠܢ ܐܚܟܝ ܚܕ كرسي ܬܡܐ، ܘܟܠܗ لجنة ܝܗܘܐ 21 كرسي. ܡܢ ܓܒܐ ܦܪ̈ܝܫܐ ܦܪ̈ܝܫܐ، ܘܚܕ ܬܘܪܟܡܢܝ ܝܗܘܐ ܘܐܢܐ ܐܝܟ ܟܪܣܛܝܢܬܐ. 25 ܒ5 ܫܢܬܐ 2015 ܫܘܪܐ ܗܘܐ ܠܢ ܫܘܠܐ ܓܘ ܕܗܝ لجنة. ܘܗܠܐ ܦܠܚܐ ܝܬܘܢ ܒܘܬ ܕܗܘ ܫܘܠܐ؟ ܠܐ، ܠܐ ܝܘܚ ܦܠܚܐ. ܐܢܐ، ܝܥܢܝ، ܐܡܝܪܬܢ ܗܘܐ ܓܘ ܝܘܕܥܐ ܘܓܘ ܪܒܐ ܫܘܦܢ̈ܐ، ܡܢ 11 ܒ8 2015 ܓܪܝܫܐ ܗܘܐ ܠܝ ܓܢܝ ܡܢ ܕܐܝܐ لجنة. ܘܗܠܒܬ ܐܝܓܗ ܕܚܕ ܓܪܫ ܠܗ ܓܢܗ، ܐܚܢܝ ܐܝܬ ܗܘܐ ܠܢ veto ܓܘ لجنة. ܗܘ veto ܪܒܐ ܨܦܝܝ ܝܗܘܐ، ܣܒܒ ܐܢܐ ܡܐܟ ܟܪܣܛܝܢܬܐ ܠܐ ܡܨܝܢ ܗܘܐ ܗܝܟ ܡܢܕܝ ܢܦܠ ܠܗ ܒܐܝܕܝ ܐܠܐ ܗܘܐ ܗܘ veto. ܝܥܢܝ ܐܢ ܐܢܐ ܐܡܪܢ ܗܘܐ ܚܕ ܡܢܕܝ ܠܐ، ܝܢ ܚܕ ܐܚܪܢܐ ܐܡܪ ܗܘܐ ܠܐ، ܟܠܗ ܗܘ ܫܘܠܐ ܒܟܠܝ ܗܘܐ. ܦܐܝܡܢ ܕܐܢܐ ܓܪܝܫܐ ܠܝ ܓܢܝ، ܘܒܬܪ ܡܢܝ ܝܙܝܕܝ ܓܪܝܫܐ ܓܢܗ، ܗܠܒܬ ܝܙܝܕܝ ܝܗܘܐ ܠܝܣܬܐ ܕܩܘܪ̈ܕܝܐ، ܐܚܟܝ ܓܪܝܫܐ ܠܝ ܓܢܝ ܐܝܟ ܝܙܝܕܝ، ܘܒܬܪ ܡܢܢ ܬܘܪܟܡܢ. ܦܐ ܗܝ لجنة ܟܠܝ ܠܗ ܫܘܠܐ. ܒܬܪ ܕܟܠܝ ܠܗ ܫܘܠܐ، ܗܘܐ ܠܗ ܐܝܐ ܐܚܘܠ ܓܘ ܐܩܠܝܡܐ، برلمان ܗܕܝܐ ܟܠܝܐ ܝܠܗ ܘܗܝܟ ܫܘܠܐ ܠܐ، ܝܥܢܝ، ܗܐ، ܠܐ ܝܠܗ ܚܫܐ ܠܩܡ، ܠܐ ܝܠܗ ܚܫܐ ܠܩܡ، ܟܠ ܚܕ ܡܢܕܝ ܟܠܝܐ ܝܠܗ، ܗܐ. ܘܚܕܘܡ ܦܪܡܐ، ܪܒܐ ܗܘܝܬܐ ܟܫܝܪܬܐ ܓܘ ܕܐܝܐ ܕܙܕܩ̈ܐ ܐܢܫܝ̈ܐ ܩܕ ܡܥܒܪܘܬܘܢ ܠܗ ܓܘ ܢܡܘܣܐ، ܘܦܪܝܫܐܝܬ ܙܕܩ̈ܐ ܕܥܡܐ ܫܪܫܝܐ. ܡܨܝܬ ܡܨܘܬܬ ܠܢ ܚܕ، ܝܥܢܝ، ܒܘܬ ܕܗܘ ܡܢܕܝ، ܣܒܒ ܐܢܐ ܚܕ، ܐܟܐ ܩܠܐ ܪܚܩܐ ܝܠܗ ܡܢ ܝܘܠܦܢܝ، ܠܐ ܝܕܥܢ. ܐܦ ܒܘܩܪܐ ܠܐ ܝܕܥܢ ܡܘܕܝ ܒܩܪܢ ܒܘܬ ܕܗܘ ܡܢܕܝ، ܦܩܕܢ. ܪܚܩܐ ܝܠܗ ܡܢ ܝܘܠܦܢܝ، ܒܠܟܐ ܪܒܐ ܩܘܪܒܐ ܝܠܗ ܡܢ ܝܘܠܦܢܝ، ܣܒܒ ܐܢܐ PhD ܕܝܝ ܒܘܬ حقوق الأقليات القومية. ܗܐ. ܕܐܟܝ ܒܕ ܐܡܪܚ ܒܠܫܢܐ ܐܬܘܪܝܐ ܙܕܩ̈ܐ؟ ܙܕܩ̈ܐ، ܒܚܫܒܢ ܒܨܘܪ̈ܝܬܐ. ܗܐ، ܒܨܘܪ̈ܘܬܐ. ܗܐ، ܙܕܩ̈ܐ ܐܬܪܢܝ̈ܐ، ܕܒܨܘܪ̈ܘܬܐ. ܐܬܪܢܝ̈ܐ ܘܚܫܒܢ ܝܥܢܝ وطنية، ܠܐ قومية، ܚܕܟܡܐ، ܗܐ. ܐܘܡܬܢܝ̈ܐ. ܐܘܡܬܢܝ̈ܐ، ܗܐ. ܦܚܠܬܐ، ܐܘܡܬܢܝ̈ܐ، ܠܐ ܦܪܝܡܐ ܠܝ ܚܠܛ، ܕܥܪܒܝ ܨܦܝܝ، ܗܐ. ܙܕܩ̈ܐ ܐܘܡܬܢܝ̈ܐ ܕܒܨܘܪܘܬܐ. ܗܐ. ܒܨܝܪܘܬܐ، minorities. ܗܐ، minorities. ܐܝܓܗ، ܝܥܢܝ، اختصاص ܕܝܝ ܝܗܘܐ ܐܘܐ، ܘܗܪ ܗܘ ܟܬܒܐ ܕܝܘܢ ܟܬܝܒܬܐ ܝܗܘܐ ܒܘܬ ܕܐܗܐ ܡܢܕܝ. ܦܐ ܐܘܐ ܚܒܪܐ ܕindigenous people، ܕܐܢܝ ܡܠܬ̈ܐ ܫܪ̈ܫܝܐ. ܥܡܐ ܫܪܫܝܐ، ܥܡܐ ܫܪܫܝܐ ܪܒܐ ܩܐܠܝ ܚܕ ܡܢܕܝ ܓܘܪܐ ܝܗܘܐ ܩܕ ܡܘܪܢ ܗܘܐ ܓܘ ܕܗܝ ܡܢܕܝ ܕܝܘܚ ܗܘܐ ܟܬܒܐ ܗܘ ܢܡܘܣܐ ܕܐܩܠܝܡܐ. ܐܚܟܝ ܗܠܒܬ ܐܢܝ ܠܐ ܗܘܝ ܗܘܘ ܪܙܝ، ܟܡܐ ܕܦܬܚܢ ܗܘܐ ܠܗ ܐܘܐ ܡܢܕܝ ܐܢܝ ܟܠܗ ܠܐ ܗܘܝ ܗܘܘ ܪܙܝ. ܩܡܘ؟ ܣܒܒ ܐܡܪܝ ܗܘܘ ܐܝܓܗ ܕܐܡܪܚ ܐܝܬܢ ܐܡܘܬ̈ܐ ܫܪ̈ܫܝܐ، ܡܥܢܝܐ ܝܠܗ ܩܕ ܐܝܬܢ ܐܡܘܬ̈ܐ ܠܐ ܫܪ̈ܫܝܐ. ܦܫܩܠܝ ܗܘܘ ܠܗ ܠܓܢܗ. ܐܝܓܗ ܩܡ ܗܕܟ ܐܡܪܝ ܗܘܘ ܠܐ ܩܒܠܚ ܐܘܐ ܚܒܪܐ ܐܬܐ. ܘܓܘܓ ܠܗܕܐ، ܗܪ ܕܘܙ ܠܐ ܩܒܝܠ ܠܗܘܢ، ܗܠ ܝܘܡܐ ܐܚܪܝܐ ܠܐ ܩܒܝܠ ܠܗܘܢ ܩܕ ܐܘܐ ܚܒܪܐ ܘܪܒܐ ܡܢܕܝܢ̈ܐ ܐܚܪ̈ܢܐ ܩܕ ܗܘܝ ܓܘ ܕܗܘ ܢܡܘܣܐ، ܗܐ. ܐܗܐ ܚܕ ܡܢܕܝ ܡܥܓܒܢܐ ܝܠܗ ܣܒܒ ܟܠ، ܝܥܢܝ ܪܒܐ ܡܢ ܐܬܪ̈ܘܬܐ ܕܬܒܝܠ ܐܝܬܢ ܥܡܐ ܫܪܫܝܐ، ܩܐ ܛܘܦܣܐ ܐܬܪܐ ܕܣܘܝܕܢ ܕܝܘܢ ܐܢܐ ܡܢܗ. ܐܝܬ ܥܡܐ ܫܪܫܝܐ ܬܡܐ، ܒܣ ܠܐ ܝܠܗ ܡܥܢܝܐ ܩܕ ܒܢܝ̈ ܐܬܪܐ ܕܣܘܝܕܢ ܠܐ ܝܢܐ ܐܦ ܐܢܝ ܫܪܫܝܐ، ܒܣ ܐܝܬ ܚܕ ܥܡܐ ܕܝܠܗ ܒܘܫ ܫܪܫܝܐ ܕܝܠܗ ܐܨܠܝܐ ܬܡܐ. ܡܢ ܗܕܐ ܚܕ ܡܢܕܝ ܪܒܐ ܗܠܒܬ ܓܘ ܐܢܐ international conventions ܕܩܪܚ ܠܗܘܢ، ܐܝܬܢ ܚܡܝܬܐ ܩܐ ܕܐܢܐ ܡܠܬ̈ܐ، ܩܐ ܕܐܢܐ ܥܡ̈ܐ. ܘܠܐ ܝܠܗ ܡܥܢܝܐ ܩܕ ܟܠ ܚܕ ܒܟܝܦܐ ܝܠܗ، ܩܕ ܐܘܐ ܐܡܪ ܐܢܐ ܝܘܢ ܫܪܫܝܐ، ܐܢܬ ܠܐ ܝܘܬ ܫܪܫܝܐ. ܐܝܬܠܢ ܚܕܟܡܐ معايير ܐܡܪܚ ܠܗܘܢ. ܓܪܓ ܗܘܐ ܓܘ ܕܐܝܐ ܡܠܬ ܩܕ ܦܐܫ ܫܡܐ ܡܘܬܒܐ ܫܪܫܝܐ، ܩܕ ܦܝܫܐ ܐܢܐ ܙܕܩ̈ܐ ܩܐ ܕܐܝܐ ܡܠܬ ܒܬ ܗܘܐ، ܒܣ ܩܐ ܕܐܝܐ ܐܚܪܬܐ ܠܐ ܗܘܐ ܣܒܒ ܠܐ ܝܠܗ ܫܪܫܝܬܐ. ܐܚܟܝ ܐܢܐ ܐܢܫ̈ܐ ܠܐ ܝܢܐ ܦܪܡܝ ܐܘܐ ܡܢܕܝ ܘܠܐ ܝܢܐ ܩܒܠܐ ܐܘܐ ܡܢܕܝ. ܘܐܝܬ ܦܪ̈ܨܘܦܐ ܡܢ United Nation ܝܢ ܡܢ ܐܬܪ̈ܘܬܐ ܐܚܪ̈ܢܐ ܕܝܢܐ ܐܝܟ ܚܕ ܡܢܘܟܘܢ ܒܚܙܝܐ ܝܠܗ ܡܘܕܝ ܝܠܗ ܒܪܝܐ ܓܘ ܕܗܘ ܐܬܪܐ، ܝܥܢܝ ܐܝܡܢ ܕܝܬܘܢ ܫܩܠܐ ܩܢܘܢܐ ܐܝܬ ܗܘܐ ܡܢܝ ܦܪ̈ܨܘܦܐ؟ ܗܠܒܬ، ܐܝܓܗ ܕܝܬܒܚ ܗܘܐ ܕܪܫܚ ܗܘܐ ܒܘܬ ܕܐܢܐ ܡܢܕܝܢ̈ܐ ܘܟܬܒܚ ܗܘܐ، ܠܐ ܗܘܝܐ ܐܘܦ ܚܕ ܐܬܝ ܗܘܐ ܓܘܝܐ، ܗܪ ܐܚܢܝ 20 ܓܢܬ̈ܐ ܗܘܚ ܗܘܐ ܝܬܝܒ̈ܐ. ܐܚܟܝ ܗܡܫܐ ܗܘܐ ܗܘܐ ܡܢܢ ܡܚܒܘܪܢ ܘܩܪܝܢ ܬܡܐ، ܝܢ ܐܢܝ ܐܬܝ ܗܘܘ ܠܦܪܠܡܢ ܚܙܝ ܗܘܘ ܠܢ، United Nation ܝܗܘܐ، ܘܪܒܐ ܡܢ ܕܐܢܐ قنصليات ܕܝܢܐ ܠܐܟܐ ܟܠܗ ܟܐ ܒܥܝ ܗܘܘ ܝܕܥܝ ܗܘܘ ܡܘ ܝܠܗ ܒܪܝܐ. ܘܦܪܝܫܐܝܬ ܒܘܬ ܕܝܢ، ܒܠܟܐ ܐܢܐ ܒܘܫ ܝܢܐ ܩܪܝܐ ܡܢ ܟܠ ܐܢܝ ܐܚܪ̈ܢܐ، ܣܒܒ ܐܟܐ minority، ܝܥܢܝ ܐܢ ܐܡܪܬ ܬܘܪܟܡܢܫ minority ܝܠܗ، ܐܚܟܝ ܐܢܝ ܓܘ ܕܝܢܐ ܠܝܬ ܗܘܐ ܠܗܘܢ ܗܝܟ مشكلة. ܐܢܐ ܐܝܬ ܗܘܐ ܠܝ مشكلة ܓܘ ܙܕܩ̈ܐ ܐܘܡܬܢܝ̈ܐ ܘܓܘ ܙܕܩ̈ܐ ܬܘܕܝܬܢܝ̈ܐ. ܦܐ ܡܕܟ ܒܘܫ ܒܩܪܝ ܗܘܘ ܠܝ، ܕܐܟܝ ܝܢܐ ܡܢܟ، ܡܘܕܝ ܝܢܐ ܒܐܡܪܐ، ܐܢܐ ܟܠ ܚܕ ܡܢܕܝ ܗܠܒܬ ܐܝܟ ܕܝܠܗ ܗܕܟ ܐܡܪܢ ܗܘܐ ܠܗ ܩܐܠܗ، ܘܗܡܫܐ ܛܠܒܢ ܗܘܐ ܡܢܗ ܗܝܪܬܐ، ܗܡܫܐ ܐܡܪܢ ܗܘܐ ܩܐܠܗ ܣܢܝܩܬܢ ܗܝܪܝܬܘܢ ܠܝ، ܘܦܪܦܘܪܐ ܝܘܢ ܩܕ ܗܝܪܝܬܘܢ ܠܝ، ܣܒܒ ܫܘܠܝ ܠܐ ܓܘܓ ܗܘܐ ܐܠܐ ܐܢܝ ܗܘܝ ܡܢܗ ܡܢܝ. ܘܐܢܝ ܐܢܫ̈ܐ ܠܐ ܝܢܐ ܡܬܚܡܘܢܐ ܩܕ ܩܕܪܝܗܝ ܓܘ ܕܘܢܝܐ ܕܐܟܝ ܒܬ ܗܘܐ، ܐܢ ܠܐ ܗܘܝ ܢܙܬ ܩܕ ܥܡ̈ܐ ܫܪ̈ܫܝܐ ܓܘ ܕܗܘ ܐܬܪܐ؟ ܗܡܢ، ܐܝܬ ܗܘܐ ܚܕܟܡܐ ܟܐ ܬܚܡܢܝ ܗܘܘ ܪܒܐ، ܝܥܢܝ ܐܢܐ ܕܘܙܘܬܐ ܒܐܡܪܢ، ܘܐܢܐ ܠܐ ܝܘܢ ܗܡܙܘܡܐ ܠܐܟܐ ܒܣ ܕܓܒ̈ܐ، ܗܠܒܬ ܟܠ ܓܒܐ ܐܝܬ ܗܘܐ ܠܗ ܚܕ ܡܢܝܢܐ ܡܢ ܟܘܪ̈ܣܝܐ، ܓܒܐ ܕܩܘܪ̈ܕܝܐ. ܘܠܐ ܝܘܢ ܗܡܙܘܡܐ ܐܝܟ ܓܒܐ، ܠܐ، ܐܝܬ ܗܘܐ ܓܘ ܕܗܘ ܓܒܐ ܐܚܟܝ ܚܕܟܡܐ ܐܢܫ̈ܐ ܡܢܝ ܗܘܘ، ܚܕܟܡܐ ܕܪܩܘܒܠ ܕܝܝ ܗܘܘ. ܐܝܬ ܗܘܐ ܚܕ ܓܗܐ ܡܢܝ ܗܘܘ، ܐܝܓܗ ܕܗܘܝ ܗܘܐ ܒܣ ܕܙܕܩ̈ܐ ܬܘܕܝܬܢܝ̈ܐ، ܐܚܟܝ ܠܐ ܗܘܘ ܡܢܝ ܘܪܒܐ ܕܪܩܘܒܠܝ ܗܘܘ، ܐܝܓܗ ܕܗܘܝ ܗܘܐ ܒܣ ܕܚܕ ܡܢܕܝ ܐܘܡܬܢܝܐ. ܐܝܓܗ ܦܪ̈ܝܫܐ ܦܪ̈ܝܫܐ ܐܝܬ ܗܘܐ ܪ̈ܥܝܢܐ ܝܥܢܝ ܬܡܐ. ܘܕܐܟܝ ܪܓܫܬ ܡܢ ܓܒܐ ܕܬܘܪܟܡܢܝ̈ܐ، ܐܦܢ ܕܗܘܐ ܚܕ ܦܪܨܘܦܐ ܡܢ ܓܒܐ ܕܐܝܙܝܕܝ̈ܐ، ܐܝܬ ܗܘܐ، ܝܥܢܝ ܚܙܝܬ ܗܘܐ ܚܕ ܗܝܪܬܐ ܡܢ ܓܒܐ ܕܝܗ ܝܢ ܚܕܐ ܕܪܩܘܒܠܘܬܐ؟ ܗܠܒܬ ܟܠ ܫܘܠܐ ܐܝܬ ܗܘܐ ܠܗ ܦܪܝܫܐ ܡܢ ܫܘܠܐ. ܝܥܢܝ ܟܠ ܕܘܪܫܐ. بالنسبة ܕܝܙܝܕܝ̈ܐ، ܐܘܢ ܐܝܟ ܐܘܡܬܐ ܟܐ ܚܫܒ ܠܗ ܓܢܗ ܣܗܡܐ ܙܘܕܐ ܘܦܪܝܫܐܝܬ ܗܘ ܡܬܠܢ ܕܝܗ ܕܝܗܘܐ ܬܡܐ ܟܐ ܚܫܒ ܠܗ ܓܢܗ ܩܘܪܕܝܐ، ܐܡܪܝ ܐܚܢܝ ܝܘܚ الكرد الإيزيدية. ܦܠܝܬ ܗܘܐ ܠܗ ܗܝܟ مشكلة ܐܝܟ ܐܘܡܬܢܝܐ. ܐܝܬ ܗܘܐ ܠܗ ܩܛܪܐ ܡܢ ܬܘܕܝܬܐ، ܒܠ ܬܘܕܝܬܐ. ܗܘ ܬܘܪܟܡܢ ܠܐ، ܒܗܦܟܐ ܕܐܘܢ ܐܝܬ ܗܘܐ ܠܗ ܒܘܬ ܬܘܕܝܬܐ، ܠܝܬ ܗܘܐ ܠܗ ܒܘܬ ܐܘܡܬܐ ܐܝܬ ܗܘܐ ܠܗ. ܦܐܢܐ ܗܡܫܐ ܓܪܒܢ ܗܘܐ ܩܕ ܥܒܕܢ ܗܘܐ ܠܗ ܓܢܝ ܚܒܪܬܐ ܡܢ ܕܐܘܐ ܓܘ ܕܐܘܐ ܡܢܕܝ، ܐܡܪܢ ܗܘܐ ܟܠܝ ܡܢܝ، ܐܢܐ ܒܗܡܙܡܢ ܐܢܬ ܟܠܬ ܡܢܝ ܘܡܢ ܕܗܘ ܐܚܪܢܐ ܓܘ ܚܕܟܡܐ حالات ܐܚܪ̈ܢܐ. ܐܚܟܝ ܠܐܟܐ ܒܥܝܢ ܐܡܪܢ ܚܕ ܡܢܕܝ، ܘܐܘܐ ܡܢܕܝ ܝܥܢܝ ܠܐ ܛܫܝܢܐ ܣܒܒ ܝܠܗ ܚܕ ܡܢܕܝ ܪܒܐ صراحة ܝܠܗ، ܘܐܢܐ ܗܡܫܐ ܟܐ ܡܚܒܢ ܕܗܡܙܡܢ ܗܘ ܡܢܕܝ ܕܝܠܗ ܕܘܙ. ܪܒܐ ܨܦܝܝ، ܘܐܚܢܝ ܡܝܩܪܚ ܟܠ ܐܪܚܐ ܕܐܬܐ ܓܘ ܕܦܢ، ܚܐܪܐ ܝܠܗ ܕܐܡܪ ܗܘ ܡܢܕܝ ܕܐܡܪ، ܦܩܕܘ. ܒܣܝܡܐ. ܗܘ ܝܙܝܕܝ ܐܘܢ ܝܗܘܐ ܣܝܩܐ ܒܠܝܣܬܐ ܕparty، PDK. ܦܐ ܣܝܩܐ ܝܗܘܐ، ܠܐ ܝܗܘܐ ܚܐܪܐ ܩܕ ܗܡܙܡ ܗܘܐ. ܣܒܒ ܐܣܝܪܐ ܝܗܘܐ ܒܓܒܐ ܩܘܪܕܝܐ. ܓܒܐ ܩܘܪܕܝܐ ܡܨܝ ܗܘܐ ܐܡܪ ܗܘܐ ܩܠܐ ܦܠܘܛ ܥܕܢܐ ܕܒܥܝ ܗܘܐ، ܣܒܒ ܐܘܢ ܝܗܘܐ ܡܘܝܐ ܓܪܓ ܡܨܝܬ ܗܘܐ ܐܠܗ. ܘܗܘ ܬܘܪܟܡܢ، ܐܦ ܐܘܢ ܡܐܟ ܕܝܢ ܫܡܝܥܬܐ ܘܡܐܟ ܕܝܢ ܚܙܝܬܐ ܝܗܘܐ ܠܒܠܐ ܕܐܢܝ. ܩܡ ܗܕܟ ܐܢܐ ܚܙܝܢ ܗܘܐ ܠܗ ܓܢܝ ܗܡܫܐ ܒܢܘܫܝ ܓܘ ܐܘܪܚܐ. ܐܚܟܝ ܫܟܝܪܐ ܐܠܗܐ ܝܘܡܐ ܐܚܪܝܐ ܕܐܢܐ، ܝܥܢܝ، ܥܒܕ ܠܝ إعلان انسحاب ܕܝܕܝ ܘܡܘܚܙܐ ܠܝ ܩܠܗ، ܓܪܝܫܐ ܠܝ ܓܢܝ ܘܐܡܝܪܝ ܩܠܗ ܩܡܘܕܝ ܓܪܫܐ ܓܢܝ، ܝܥܢܝ ܚܙܐ ܠܝ إنه ܚܕܟܡܐ دقيقة ܦܝܕ ܠܗ، ܗܘ ܝܙܝܕܝ ܦܠܝܛ ܠܗ ܒܬܪܝ، ܘܒܬܪ ܗܕܟ ܗܘ ܬܘܪܟܡܢ ܦܝܫܐ مجبور ܩܕ ܦܠܛ. ܐܘ ܚܕ ܡܢܕܝ ܣܘܕܢܐ ܝܗܘܐ، ܚܕ ܡܢܕܝ ܚܡܝܠ ܗܘܐ ܠܝ ܒܗ ܪܒܐ. ܪܒܐ ܨܦܝܝ. ܗܠܒܬ ܓܘ ܟܠ ܥܡܐ، ܓܘܢ ܐܬܘܪܝܐ، ܓܘ ܩܘܪܕܝܐ، ܓܘ ܥܪܒܝܐ، ܘܡܢܝ ܝܘܪܘܦܢܝܐ، ܐܝܬ ܐܢܫ̈ܐ ܨܦܝܝ ܘܐܝܬ ܐܢܫ̈ܐ ܠܐ ܨܦܝܝ، ܐܝܬ ܐܢܫ̈ܐ، ܐܝܬ ܬܝܪܬܐ ܒܪܢܫܝܬܐ ܒܚܝܪܐ ܝܢܐ ܐܝܟ ܒܪܢܫܐ، ܘܚܕܟܡܐ ܠܐ، ܝܢܐ ܦܢܛܝܩܝ̈ܐ ܐܢ ܓܘ ܬܘܕܝܬܐ ܝܢ ܓܘ ܐܘܡܬܢܝܘܬܐ. ܐܝܓܗ ܓܘ ܕܐܢ ܓܢܬ̈ܐ ܕܐܢ 21 ܓܢܬ̈ܐ ܐܡܝܪܚ ܚܕܟܡܐ ܚܕ ܬܘܪܟܡܢܝ ܘܚܕ ܝܙܝܕܝ، ܒܣ ܐܢ ܩܘܪܕܝܐ، ܕܐܟܝ ܗܘܐ، ܝܥܢܝ ܐܝܬ ܗܘܐ ܓܘܝܗܝ ܕܗܘܐ ܗܘܐ ܗܝܪܢܐ ܩܐ ܕܗܘ ܡܢܕܝ، ܡܘܕܟܪ ܗܘܐ ܠܗ ܚܕܟܡܐ ܡܢ ܩܕܡ ܕܐܢܐ، ܝܥܢܝ ܕܐܟܝ ܗܘܐ؟ ܗܠܒܬ، ܟܘܪܣܝܐ ܐܚܟܝ ܩܕ ܡܕܪܣܢ ܝܗܘܐ 21، ܐܚܟܝ ܚܕ ܡܢܗ ܦܝܫ ܠܗ ܣܦܝܩܐ. ܩܡܘ؟ ܣܒܒ ܩܡ ܝܗܒܝ ܠܗ ܩܐ ܐܪܒܥܐ ܓܒ̈ܐ، ܘܐܢ ܓܒ̈ܐ ܠܐ ܣܘܙܓܪܗ ܠܡܘܕ ܐܢܫܐ ܡܬܝ ܬܡܐ. ܠܝܬ ܗܘܐ ܦܪܨܘܦܐ. ܦܐ ܒܫܡܐ ܝܘܚ 21، ܐܚܟܝ ܐܚܢܝ ܝܘܚ ܗܘܐ 20 ܐܚܟܝ. ܩܘܪܕܝܐ ܚܕܟܡܐ ܡܢܗ ܝܗܘܐ ܡܢܝ، ܚܕܟܡܐ ܡܢܗ، ܐܝܓܗ ܕܗܡܙܡܚ ܗܘܐ ܒܢܘܫܢ، ܚܙܝܢ ܗܘܐ ܪܒܐ، ܝܥܢܝ، ܡܢܝ ܘܗܝܪܢܐ. ܐܚܟܝ ܐܝܓܗ ܕܣܢܩܢ ܗܘܐ ܩܕ ܩܡ ܟܠܗ ܐܡܪ ܗܘܐ ܐܢܐ ܡܢܢ، ܠܐ، ܚܙܝܢ ܗܘܐ، ܐܝܓܗ ܗܠܒܬ ܐܘܦ ܐܢܝ ܐܝܬ ܗܘܐ ܠܗܘܢ ܒܠܟܐ أسباب ܕܓܢܗ، ܒܠܟܐ ܝܗܘܐ ܡܢ ܓܒܐ ܘܠܐ ܡܨܐ ܦܠܛ ܡܢ ܕܗܘ خط ܝܠܗ ܪܫܝܡܐ ܩܐܠܗ، ܐܢܐ ܠܐ ܝܠܗ ܡܢܗ. ܐܚܟܝ ܐܝܬ ܗܘܐ ܚܕܟܡܐ ܡܢܕܝܢ̈ܐ، ܒܝܘܢ ܚܛܘܨܐ ܐܝܐ ܩܨܬ ܕܬܘܕܝܬܐ. ܗܠܒܬ ܐܚܢܝ ܐܝܬܠܢ ܓܘ دستور ܕعراق، ܓܘ ܢܡܘܣܐ ܕعراق، ܚܕ ܩܛܪܐ ܪܒܐ ܓܘܪܐ، مادة 2، article 2 ܓܘܗ ܒܐܡܪܐ ܝܠܗ ܩܕ ܟܠܗ ܩܢܘܢ̈ܐ ܕعراق ܕܦܝܫܝ، ܝܥܢܝ ܛܘܒܩܐ ܠܟܠ ܐܢܫ̈ܐ ܕܝܢܐ ܓܘ عراق، ܐܘܦ ܟܪ̈ܣܛܝܢܐ، ܐܘܦ ܝܙܝܕܝ̈ܐ، ܐܘܦ ܟܠ ܕܠܐ ܝܠܗ ܡܫܠܡܢܐ، ܓܪܓ ܦܝܫܝ ܫܩܝܠܐ ܡܢ شريعة إسلامية. شريعة إسلامية ܡܐܝܟܐ ܝܠܗ ܐܬܝܬܐ؟ ܐܬܝܬܐ ܝܠܗ ܡܢ ܟܬܒܐ ܕܐܢܝ. ܠܐܟܐ ܐܘܐ ܡܢܕܝ ܩܐܠܢ ܪܒܐ ܚܪܒܐ ܝܠܗ، ܣܒܒ ܚܙܝܐ ܝܘܚ ܟܠܗ ܩܢܘܢ̈ܐ ܕܪܩܘܒܠ ܕܝܢ ܝܢܐ ܗܘܝܐ. ܝܥܢܝ، ܥܒܪܐ ܝܢܐ ܩܢܘܢ̈ܐ ܕܡܫܠܡܢ̈ܐ، ܐܝ ܕܐܡܪܝ ܠܗ شريعة. ܥܒܪܐ ܝܢܐ ܓܘ ܩܢܘܢ̈ܐ ܕܐܬܪܐ ܘܩܢܘܢ̈ܐ ܕܐܩܠܝܡܐ. ܗܠܒܬ ܟܠ ܚܕ ܩܢܘܢ ܐܝܬ ܠܗ sources. ܐܝܓܗ ܕܐܡܪܚ sources of law ܓܘ عراق ܡܘܕܝ ܝܠܗ؟ ܝܠܗ شريعة. ܠܐܟܐ ܐܝܐ ܝܠܗ ܚܕ مشكلة ܓܘܪܬܐ بالنسبة ܐܠܢ ܕܠܐ ܝܘܚ ܡܫܠܡܢ̈ܐ. ܝܥܢܝ ܡܒܘܥܐ ܕܩܢܘܢܐ، ܢܡܘܣܐ ܕعراق ܝܠܗ ܡܢ شريعة. ܦܐ ܠܐܟܐ ܓܘ ܟܘܪܕܣܬܢ ܐܝܬ ܗܘܐ ܠܢ ܬܪܝ ܚܛ̈ܐ ܓܘ ܓܘ. ܚܕ ܡܢܗ ܝܗܘܐ ܐܢܐ ܓܒ̈ܐ ܡܫܠܡܢ̈ܐ، ܐܝܬ ܗܘܐ ܠܗܘܢ ܬܠܬܐ ܟܘܪ̈ܣܝܐ. ܬܪܝ ܡܢܗܘܢ ܡܢ ܚܕ ܓܒܐ ܘܚܕ ܐܚܪܢܐ ܡܢ ܚܕ ܓܒܐ ܐܚܪܢܐ. ܐܢܝ ܗܡܫܐ ܒܥܝ ܗܘܘ ܓܪܫܝ ܗܘܘ ܠܝ ܡܢ ܓܢܗ. ܘܐܢܝ ܒܐܡܪܐ ܩܡ ܟܠ ܐܢܫ̈ܐ ܐܝܬ ܗܘܐ ܠܗܘܢ ܚܕ ܡܢܕܝ ܣܘܕܢܐ ܐܢܐ ܚܡܝܠ ܗܘܐ ܠܝ ܐܒܗ. ܐܡܝܪܗ ܩܐܠܝ، دكتورة، ܬܐ ܥܒܕܚ ܚܕ ܡܢܕܝ، ܚܕ deal ܥܒܕܚ ܡܘܕܠܐ. ܐܡܝܪܝ ܩܐܠܗ ܡܘܕܝ ܝܠܗ؟ ܐܡܝܪܗ ܐܚܢܝ ܒܟܬܒܚ ܚܕ ܡܢܕܝ، ܗܘ ܡܢܕܝ ܕܒܥܝܚ ܠܗ ܘܐܢܬ ܗܝܪܬ ܠܢ. ܘܐܢܬ ܡܝܬܝ ܠܢ ܚܕ ܘܪܩܐ ܚܘܪܐ، ܐܚܢܝ ܒܓܪܫܚ ܕܪܥܢܐ ܛܠܢܬܢ ܐܠܗ، ܟܠ ܡܢܕܝ ܕܒܥܝܬ ܟܬܝܒ ܒܘܫ ܕܗܘ ܘܪܩܐ. ܒܘܬ ܗܩܘܝܬ̈ܐ ܕܝܝ ܐܝܟ ܚܕ ܬܘܕܝܬܐ ܦܪܝܫܬܐ. ܗܠܒܬ ܐܘܐ ܡܢܕܝ ܐܢܐ ܓܪܓ ܠܐ ܚܣܪܢ ܗܘܐ ܠܗ. ܠܐܟܐ ܚܕܟܡܐ ܫܘܠܝ ܙܚܡܬ ܝܗܘܐ. ܩܡܘ؟ ܣܒܒ ܐܢ ܓܒ̈ܐ ܐܚܪ̈ܢܐ ܕܩܘܪܕܝܐ، ܐܢ ܕܝܢܐ علمانيين ܕܠܝܬ ܗܘܐ ܐܣܘܪܐ ܒܬܘܕܝܬܐ، ܟܠܗ ܐܠܝ ܥܒܕܝ ܗܘܘ اعتماد ܓܘ ܕܐܘܐ ܡܢܕܝ. ܐܡܪܝ ܗܘܘ ܩܐܠܝ ܐܢܬ ܡܘܪ ܠܐ، ܠܐ ܩܒܠܢ ܩܕ ܒܣ ܕܝܢܐ ܡܝܬܝܬܘܢ ܓܘ ܢܡܘܣܐ. ܩܡܘ؟ ܣܒܒ ܬܘܪܟܡܢܝ ܝܗܘܐ ܗܘ ܐܚܪܢܐ ܠܝܬ ܗܘܐ ܠܗ مشكلة. ܗܘ ܝܙܝܕܝ ܠܐ ܡܨܝ ܗܘܐ ܗܡܙܡ ܗܘܐ ܡܐܟ ܕܐܡܝܪܝ ܣܒܒ ܝܗܘܐ ܐܣܝܪܐ ܒܓܒܐ. ܐܢܐ ܝܢ ܗܘܐ ܒܣ ܓܪܓ ܐܡܪܢ ܗܘܐ ܡܢ ܕܐܘܐ ܡܢܕܝ ܝܢ ܠܐ. ܐܟܐ ܝܘܩܪܐ ܐܠܝ ܪܒܐ ܝܗܘܐ. ܘܠܐܟܐ ܒܥܝܢ ܡܬܚܪܢ ܚܕ ܡܢܕܝ ܗܡܫܐ ܡܘܬܚܪܬܐ ܝܢܐ، إنه ܐܢܐ ܬܡܐ ܒܢܘܫܝ ܝܢܐ. ܘܠܐ ܒܣ ܬܡܐ ܒܢܘܫܝ ܝܢܐ. ܐܝܓܗ ܕܣܢܩܢ ܗܘܐ ܚܕ ܡܢܕܝ، ܐܝܓܗ ܕܣܢܩܢ ܗܘܐ ܩܕ ܐܡܪܢ ܩܐ ܚܕ ܥܕܢܐ ܡܘ ܥܒܕܢ. ܐܢܐ ܗܕܟܐ ܢܦܝܠܬܢ ܓܘ ܕܐܝܐ ܩܘܠܬܐ، ܕܐܟܝ ܦܠܛܢ ܓܘܗ. ܐܢܐ ܗܠ ܕܝܘܢ ܒܐܡܪܢ ܩܡ ܟܠ ܐܢܫ̈ܐ ܐܝܬ ܪ̈ܫܢܐ ܕܓܒ̈ܐ ܘܒܬܠܝܦܘܢ ܡܢܝ ܠܐ ܝܢܐ ܗܘܡܙܡܐ. ܐܝܬ ܐܢܫ̈ܐ، ܐܝܬ ܓܒ̈ܐ، ܐܝܬ ܫܘܦܢ̈ܐ، ܫܘܕܪܐ ܝܢܐ ܘܪܩܐ ܩܐ ܦܪܠܡܢ، ܠܐ ܝܢܐ ܝܗܒܐ ܩܐܠܝ، ܝܗܘܐ ܚܕ ܫܡܛܬܐ ܩܐܠܝ. ܐܢܐ ܐܙܠܢ ܗܘܐ ܬܡܐ ܚܙܝܢ ܗܘܐ إنه ܐܚܢܝ ܫܘܕܪܚ ܘܪܩܐ ܘܐܢܐ ܠܐ ܝܕܥܢ ܒܘܬ ܩܨܬ. ܐܝܬ ܗܘܐ ܠܝ ܐܣܘܪܐ ܡܢ ܪ̈ܫܢܢܐ ܕܥܕܬܐ. ܐܚܟܝ ܪ̈ܫܢܢܐ ܕܥܕܬܐ ܠܐ ܡܨܝܢ، ܝܥܢܝ، ܫܩܠܢ ܪܥܝܢܐ ܕܝܕܗ 100 ܓܘ 100 ܡܓܘܓܢ. ܩܡܘ؟ ܣܒܒ ܗܡܫܐ ܟܐ ܒܥܝ ܗܘܐ، ܝܥܢܝ وسط. ܠܐ، ܒܠܟܐ ܠܐ ܒܥܝ ܐܡܪܢ ܦܠܢ ܗܕܟܐ ܐܡܝܪܗ. ܘܐܢܐ ܡܝܩܪܢ ܐܘܐ ܡܢܕܝ، ܒܠܟܐ ܪ̈ܫܢܐ ܕܥܕܬܐ ܐܝܬܠܗܘܢ، ܝܥܢܝ، ܫܘܦܐ ܕܓܢܗ ܘܠܐ ܓܪܓ ܥܒܪܝ ܓܘ ܚܕܟܡܐ ܡܢܕܝܢ̈ܐ. ܗܠܒܬ ܥܕܬܐ ܬܘܕܝܬܢܝܬܐ ܝܠܗ ܘܐܝ ܦܘܠܝܛܝܩܐ ܝܠܗ. ܦܐ ܠܐܟܐ ܐܢܐ ܦܝܫܢ ܗܘܐ ܗܝܪܬܐ ܒܓܢܝ، ܪܒܐ ܓܗ̈ܐ ܛܠܒܢ ܗܘܐ ܩܕ ܐܝܐ ܐܘܐ article ܕܝܘܚ ܡܛܝܐ ܐܠܗ ܫܒܘܩܘܢ ܠܗ، ܐܢܐ ܩܘܕܡܐ ܒܐܡܪܢ ܪܥܝܢܝ ܒܘܬ ܕܝܕܗ. ܝܥܢܝ خاصة ܕܝܝ ܪܒܐ ܙܒܘܢ ܝܗܘܐ، ܐܝܐ ܡܢܕܝ ܒܥܝܢ ܐܡܪܢ. ܝܥܢܝ ܐܝܟ ܕܗܘ ܦܪܡܐ ܐܦܢ ܐܢܬ ܝܘܬ ܗܘܐ ܡܬܠܢܬܐ ܐܬܘܪ̈ܝܐ ܘܡܫܝܚܝ̈ܐ، ܡܙܕܡܚ، ܐܬܘܪ̈ܝܐ ܘܡܫܝܚܝ̈ܐ. ܐܝܬ ܗܘܐ ܦܪ̈ܨܘܦܐ ܟܕ ܘܠܐ ܫܩܠܐ ܡܢ ܩܘܪܕܝܐ ܡܢ ܒܬܪ ܚܨܟ، ܝܥܢܝ ܠܐ ܗܘܐ ܟܠܝܐ ܘܣܢܕܐ ܠܗ. ܘܡܢܕܝ ܕܬܪܝ، ܡܢ ܕܗܘ ܦܪܡܐ ܩܕ ܠܝܬ ܗܘܐ ܐܢ ܦܪ̈ܨܘܦܐ ܕܕܪܫܬ ܗܘܐ ܡܢܗ ܡܘ ܥܒܕܐ ܩܐ ܦܣܘܥܬܐ ܕܝܠܗ ܒܐܬܝܐ. ܩܒܠܢ ܡܢ ܕܐܗܐ ܬܚܡܢܬܐ ܝܢ ܡܢ ܕܐܗܐ ܚܪܬܐ، ܡܘܕܝ ܝܢܐ، ܐܗܐ ܗܕܟܐ ܝܠܗ ܒܐܬܝܐ. ܐܝܐ ܐܘܐ ܡܢܕܝ ܗܕܟܐ ܝܠܗ ܦܚܠܬܐ ܪܒܝ، ܒܣ ܐܘܐ ܡܢܕܝ ܗܡܙܡܢ. ܝܥܢܝ ܐܢܐ ܦܝܫ ܗܘܐ ܠܝ مجبور ܩܕ ܓܘ ܐܝ MBSAT ܐܡܪܢ ܗܘܐ ܒܛܠܒܢ ܡܢ ܓܒ̈ܐ ܩܕ ܗܝܪܝ ܠܝ. ܐܝܓܗ ܕܐܡܝܪܐ ܠܝ ܐܝܐ ܗܡܙܡܬܐ، ܚܕܟܡܐ ܡܢ ܕܐܢܝ ܕܝܢܐ ܓܘ ܓܒ̈ܐ ܟܪܝܒ ܠܗܘܢ ܡܢܝ، ܐܢܬ ܕܐܟܝ ܐܡܪܬ ܗܕܟܐ ܓܘ ܝܘܕܥܐ؟ ܐܝܢܐ ܐܢܐ ܐܝܟܐ ܐܡܪܢ؟ ܐܢܐ ܩܐ ܡܢܝ ܐܡܪܢ؟ ܘܐܢܐ ܐܢ ܐܕܝܘܡ ܠܐ ܗܝܪܝܬܘܢ ܠܝ ܕܝܢ ܟܬܒܐ ܐܘܐ ܡܢܕܝ، ܐܝܡܢ ܒܗܝܪܝܬܘܢ ܠܝ؟ ܘܐܢ ܗܘܐ ܠܗ ܚܕ ܓܠܛܐ، ܐܡܪܝ ܡܘܢܐ ܝܠܗ ܓܠܛܬܐ، ܠܐ ܐܡܪܝ ܓܢܝܐ ܝܘܢ ܣܒܒ ܐܚܢܝ ܠܐ ܟܠܝ ܠܢ ܒܬܪܗ، ܐܚܢܝ ܠܐ ܗܘܐ ܠܢ ܓܘ contact ܡܢܗ. ܠܐ، ܫܪܪܐ ܘܠܐ ܕܦܐܫ ܐܡܝܪܐ ܐܝܟܐ ܕܗܘܝܐ. ܘܐܢ ܠܐ ܦܐܫ ܐܡܝܪܐ، ܚܕ ܡܦܠܛ ܚܕ ܚܒܪܐ، ܚܕ ܒܕ ܐܡܪ ܚܕ ܚܒܪܐ. ܐܢܐ ܠܐ، ܐܟܐ ܠܐ ܝܘܢ ܗܡܙܘܡܐ ܠܚܕ ܦܪܨܘܦܐ ܝܢ ܠܚܕ ܓܒܐ، ܐܢܐ ܠܐ ܝܕܥܢ، ܐܢܐ ܪܚܩܐ ܝܘܢ، ܠܐ ܝܕܥܢ ܡܘܕܝ ܝܠܗ ܒܪܝܐ، ܒܣ إنه ܫܪܪܐ ܓܪܓ ܦܐܫ ܐܡܝܪܐ ܐܝܟܐ ܕܗܘܝܐ. ܒܣܡܐ ܓܢܘܟ. ܐܠܐ ܐܘܦ ܐܢܐ ܗܠܒܬ، ܗܝܟ ܓܗܐ ܠܐ ܝܘܢ ܡܘܝܬܐ ܫܡܐ ܕܟܘ ܓܒܐ. ܘܗܡܫܐ ܗܘܐ ܠܗ ܗܘܝܐ ܠܝ ܗܝܒܝ ܩܕ ܒܗܝܪܝ ܠܝ ܟܠܗ. ܘܠܐ ܒܥܝܢ ܡܕܟܪܢ ܫܡܐ ܕܐܘܦ ܚܕ 100 ܓܘ 100، ܐܚܟܝ ܡܢܕܝ ܫܪܪܐ ܝܠܗ ܓܪܓ ܟܠܗ ܡܠܬ ܝܕܥ ܠܗ، ܩܕ ܓܗܐ ܐܚܪܬܐ ܐܢ ܗܘܐ ܠܗ ܘܕܥܪ ܠܢ، ܐܝܓܗ ܐܢ ܕܥܪܢ ܐܢܐ ܝܢ ܗܘܐ ܚܕ ܐܚܪܢܐ ܒܫܘܦܝ، ܩܕ ܝܕܥܝ ܟܠܗ ܐܢܫ̈ܐ، ܟܠܗ ܡܠܬ، ܒܝܕܥܐ ܡܘ ܐܝܬܢ ܡܘ ܠܝܬܢ، ܓܪܓ ܟܠ ܚܕ ܡܢܕܝ ܦܐܫ ܦܪܝܣܐ ܩܡ ܐܢܫ̈ܐ. ܒܣܡܐ ܓܢܘܟܘܢ. ܒܣܝܡܐ.